ཇུ་ལེ། དེ་རིང་གནས་ཚུལ་གུན་དང་ཉམ་པོ་ང་རིག་འཛིན་རྣམ་རྒྱལ་སོང་ལ་གནས་ཚུལ་ཁག་ཅིག་གུན། སྲིད་བློན་ནརེན་དྲ་མོ་དི་ཐའི་ལེན་ནི་རྒྱལ་ས་བེང་ཀོག་གི་ནང་ང་བིམ་སྟེག་གི་ཚོགས་པའི་ནང་ང་ཐུ་ཤེས་སི་ཕི་ཡ་སྐྱོད་དེ་ཡོད་དེ་ནོག། དེ་རིང་ལོག་ས་བའི་ནང་ང་ཝག་ཕ་ཨེ་མེན་མེན་བིལ་2025་གནང་བ་ཐོབ་སྟེ་ནོག། པྲོ་ཇེཀྚ་ཧི་མ་ཡིས་ལེ་དང་མ་ན་ལི་བར་རི་ཡུལ་ལི་གཞུང་ལམ་ཆེན་མོ་སྐྱེལ་འདྲེན་ཆ་ཡོང་ངི་ཕི་ཡ་ཕེ་ཅེས་སི་ཕི་ཡ་དག་ལང་ལེ་ཀ་ནེ་ཁ་ཐེན་ཅེས་སི་ལས་སིར་ཤུགས་ཅན་དང་ཉམ་པོ་ཧྲུལ་ལིན་ཅིག་བཏང་ཡིན་ནོག། ཁ་ས་ད་གནས་ཚུལ་གུན་ཞིབ་གསལ་དང་ཉམ་པོ། སྲིད་བློན་ནརེན་དྲ་མོ་དི་དེ་རིང་ཐའི་ལེན་ཌི་རྒྱལ་ས་བེང་ཀོག་ག་སླེབས་པ་ཅིག་ཁོང་ང་དགའ་བསུ་གང་ཤན་ཞུ་བ་མཛད་དེ་ནོག། གཟིགས་སྐོར་རི་རིང་ལ་སྲིད་བློན་བིམ་སྟེག་གི་ཚོགས་ཐེངས་ངི་ནང་ང་ཐུས་ས་མཛད་ཅེས་ཨིན་ནོག། नरेंद्र मोदी ने आज सुबह भारत से ये उड़ान भरी थी थाईलैंड के लिए और फिलहाल प्रधानमंत्री नरेंद्र मोदी थाईलैंड पहुंच चुके हैं, जहां वो बिम्स्टेक शिखर सम्मेलन में आज हिस्सा लेते हुए नजर आएंगे। और इस दौरान जब प्रधानमंत्री वहां पर पहुंचे तो भारतीय समुदाय भी वहां पर मौजूद रहा, जिसने जोरदार स्वागत प्रधानमंत्री का इस दौरान वहां पर किया गया। और ये उस दौरान की तस्वीरें इस वक्त आपको दिखा रहे हैं। थाईलैंड दौरे पर बैंकॉक पहुंचे हैं प्रधानमंत्री नरेंद्र मोदी। 2 दिनों का उनका ये दौरा है, उसके बाद में वो श्रीलंका जाएंगे। लेकिन फिलहाल अभी थाईलैंड में बिम्स्टेक शिखर सम्मेलन में हिस्सा लेते हुए भी प्रधानमंत्री नजर आएंगे और इस शिखर सम्मेलन में हिस्सा लेने के लिए प्रधानमंत्री वहां पर पहुंच चुके हैं और प्रधानमंत्री के स्वागत के लिए थाईलैंड के जो उप प्रधानमंत्री हैं, वो भी वहां पर पहुंचे हैं। སྲིད་བློན་ནརེན་དྲ་མོ་དིས་ཐའི་ལེན་ཌི་རྒྱལ་ས་བེང་ཀོག་གི་ནང་ང་ཐའི་སྐད་དི་ནང་ང་ར་མ་ཡ་ན་ཡང་ན་ར་མ་ཀིན་གཟིགས་ས་མཛད་དེ་ནོག། སྲིད་བློན་ན་རེན་དྲ་མོ་དི་དང་ཐའི་ལེན་ཌི་སྲིད་བློན་ཤི་ན་ཝ་ཏྲ་གཉིས་ཀས་དེ་རིང་ཐའི་ལེན་ཌི་རྒྱལ་ས་བེང་ཀོག་གི་ནང་ང་ཟུང་འབྲེལ་ལི་གསར་སྤེལ་ཚོགས་པ་ཞིག་ག་གསུང་བཤད་སལ་ལ་མཛད་དོག། འི་དུས་སྲིད་བློན་ནི་མར་ཆི་ཟླའི་ཚེས་28་དི་ཞག་ག་མཱན་མར་དང་ཐའི་ལེན་ཌི་ནང་ང་ས་འགུལ་ཡོང་མཁན་ནི་སྐོར་ལ་འཕྲོས་ཐུག་ག་མཛད་དེ་ཞིག། ས་འགུལ་ལི་ནང་ང་གནོད་སྐྱོན་སླེབས་མཁན་དང་གྲོངས་མཁན་གུན་ནི་ཕི་ཡ་རྒྱ་གར་རི་ཁྲོམ་མི་ཚང་མའི་ཚབ་ཞུས་ཏེ་ཤ་ཚ་དང་ཐུགས་བརྩེ་མངོན་བཅུག་ག་མཛད་དོག། และท่านนายกรัฐมนตรียังเป็นสักขีพยานการลงนามในบันทึกความเข้าใจจำนวนหลายฉบับ ครอบคลุมความร่วมมือในด้านเทคโนโลยีสารสนเทศและดิจิทัล วิสาหกิจขนาดกลางและขนาดย่อม การพัฒนาการศึกษา วัฒนธรรม สะท้อนถึงความมุ่งมั่น และในการขับเคลื่อนความเป็นหุ้นส่วนยุทธศาสตร์ ให้เกิดผลลัพธ์ที่เป็นรูปธรรม 28 मार्च को आए भूकंप में हुई जनहानि के लिए मैं भारत के लोगों की ओर से गहरी संवेदनाएं प्रकट करता हूं और हम घायल हुए लोगों के शीघ्र स्वस्थ होने की कामना करते हैं। फ्रेंड्स, भारत और थाईलैंड के सदियों पुराने संबंध हमारे गहरे सांस्कृतिक और आध्यात्मिक सूत्रों से जुड़े हैं। बौद्ध धर्म के प्रसार ने हमारे जन जन को जोड़ा है। अयुथया से नालंदा तक विद्वानों का आदान प्रदान हुआ है। रामायण की कथा थाई लोक जीवन में रची बसी है और संस्कृत पाली के प्रभाव आज भी भाषाओं और परंपराओं में झलकते हैं। मैं थाईलैंड सरकार का आभारी हूं कि मेरी यात्रा के उपलक्ष्य में 18वीं शताब्दी की रामायण म्यूरल पेंटिंग्स पर आधारित एक विशेष डाक टिकट जारी किया गया है। प्रधानमंत्री शिनावात ने अभी मुझे त्रिपिटक की भेंट की। बुद्ध भूमि भारत की ओर से मैंने इसे हाथ जोड़कर स्वीकार किया। पिछले वर्ष भगवान बुद्ध के पवित्र रेलिक्स को भारत से थाईलैंड भेजा गया। यह बहुत खुशी की बात है कि 4 मिलियन से अधिक श्रद्धालुओं को दर्शन करने का अवसर मिला। རྫོང་དཔོན་སན་ཏོཤ་སུག་དེ་ཝས་དེ་རིང་གླེ་ནང་པྲོ་ཊེག་ཊེཌ་ཨེ་རི་ཡ་པར་མིཊ་དང་ཨོན་ལའིན་རེ་ཇིས་ཊྲེ་ཤན་ནི་སྐོར་ལ་འབྲེལ་ཡོད་ཚོགས་པ་གུན་དང་མཉམ་པོ་གསུང་གྲོས་མཛད་དེ་ནོག། འི་ཚོགས་པའི་ནང་ང་སྐོར་གཡེང་དང་འབྲེལ་ཡོད་ཚོགས་པ་གུན་ནི་སྐོར་གཡེང་པ་གུན་ནི་སྲུང་སྐྱོབ་དང་ཡུལ་ལྗོངས་སི་ནང་ང་སྐོར་གཡེང་དང་འབྲེལ་ཏེ་ལས་རྩིར་གུན་འཇོག་བདེ་མོ་ཅོ་ཅེས་དང་འབྲེལ་ཏེ་དོན་རྩ་གུན་རྫོང་དཔོན་ལ་ཤད་ད་མཛད་ཏོག། ཀ་ཁྲོ་ཨིན་ཝའི་རོན་མེན་ཊལ་ཕི་ཨོན་ལའིན་པར་མིཊ་དང་པོར་ཊལ་ལི་སྐོར་ལ་དམིགས་བསལ་ལི་གྲོས་ཐུག་ག་མཛད་དེ་ནོག། འི་ཚོགས་པའི་ནང་ང་ཨེ་ཌི་ཤ་ནལ་ཌིས་ཊྲིཀ་ཌི་ཝེ་ལོབ་མེནཊ་ཀོ་མི་ཤ་ནར་བསོད་ནམས་ནོར་བུ། རྫོང་དཔོན་གཞོན་པ་གུ་ལམ་མ་མད། ཨེ་ཌི་ཤ་ནལ་སུ་པར་ཨིན་ཊེན་ཌེནཊ་ཨོཕ་པོ་ལིས་རིག་འཛིན་གསང་གྲུབ། ཨལ་ཊྲ་ཨལ་ག་དང་འབྲེལ་ཡོད་དཔོན་པོ་གུན་ཐུག་ས་མཛད་དེ་ནོག། Fire and Fury Corps སི་GOC ལེབ་ཊེ་ནེནཊ་ཇེ་ནེ་རལ་ཧི་ཏེཤ་བྷ་ལེས་དེ་རིང་ཀར་གིལ་སེག་ཊར་རི་ནང་ཕིཊ་10000 ནི་མཐོ་ལོ་དེ་ཀ་སྐོས་ཏེ་ཡོད་མཁན་དམག་མི་གུན་དང་མཉམ་པོ་ཞལ་འཛོམས་མཛད་དེ་སྲུང་སྐྱོབ་བི་གྲ་སྒྲིག་གུན་ལ་ལྟ་རྟོག་ཚད་ལེན་ན་མཛད་དེ་ནོག། འི་དུས་GOC དམག་མི་ཁྱོག་ཐོང་གུན་ལ་བསྟོད་ད་མཛད་དེ་ཞིག་ཡུལ་ལི་སྲུང་སྐྱོབ་སྣང་བའི་ནང་བོར་ཏེ་ས་མཚམས་སི་ཀ་ཤང་ཅོས་ཏེ་བཞུགས་དགོས་མོལ་ཏེ་དམག་མི་དཔའ་བོ་གུན་ལ་བསླབ་བྱ་སལ་ལ་མཛད་ཏོག། པྲོ་ཇེཀྚ་ཧི་མ་ངིས་གླེ་དང་མ་ན་ལི་བར་རི་ཡུལ་ལི་གཞུང་ལམ་ཆེན་མོ་མགྱོགས་པ་སྐྱེལ་འདྲེན་ཆ་ཡོང་བའི་ཕི་ཡ་ཕེ་ཅེས་སི་ཐོག་ག་རྒྱ་ཆེན་མོའི་ལ་ནི་ཀ་ལས་སི་ཧྲུལ་ལིན་ཡོད་དེ་ནོག། པྲོ་ཇེཀྚ་ཧི་མ་ངིས་མཐའི་རྒྱ་མཚོ་ཆེན་མོ་ནེ་ཕིཊ་17500 མཐོ་ལོ་དེ་ཀ་ཡོད་མཁན་སྟག་གླང་ལེ་ཀ་ནེ་ཁ་ཕང་ཡིན་ཞིག་བཏང་ཡོད་དེ་ནོག། དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་ནང་ང་བྷོ་ཊི་ཉིན་མོའི་ཞག་རྩི་ཡ་མཛད་དེ་ནོག། འི་མཛད་སྒོའི་སྐབས་སྐྱབས་རྗེ་ངོར་དཔོན་སློབ་རིན་པོ་ཆེ་དཔལ་བཟང་པོ་མཆོག་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་ཏོག། འི་མཛད་སྒོའི་ནང་ང་ལ་དྭགས་ནང་ཚོགས་སི་ཁྲི་པ་ཚེ་རིང་རྡོ་རྗེ་ལགས་རུབ་དང་མེམ་བར་པར་ལི་མེནྚ་ཟུར་པ་འཇམ་དབྱངས་ཚེ་རིང་རྣམ་རྒྱལ་དང་གཞན་དྲག་ཞན་མང་པོ་ཞིག་ཐུགས་ས་མཛད་ཏོག། འི་མཛད་སྒོའི་ནང་ང་དབུས་གཞུང་ནང་པའི་རིག་གནས་སློབ་གཉེར་ཁང་ངི་ཝའིས་ཅན་སེ་ལར་པྲོ་ཕེ་སར་ར་ཇེཤ་རན་ཇན་གཙོས་པའི་གཞན་དགེ་རྒན་དང་སློབ་ཕྲུག་གུན་ཞལ་འཛོམས་སྐྱོད་དེ་ཡོད་པིན། འི་དུས་སྐུ་མགྲོན་གཙོ་བོ་སྐྱབས་རྗེ་ངོར་དཔོན་སློབ་རིན་པོ་ཆེ་མཆོག་གིས་བཀའ་སློབ་སལ་ལ་མཛད་དེ་ཞིག་སྐད་གཙང་མ་བཀོལ་དགོས་ཤེས་དང་ཡི་གེ་འབྲི་དུས་དག་ཆ་ལེགས་པོ་ཡོང་དགོས་ཤེས་སི་སྐོར་ལ་ཞིབ་གསལ་གསུང་ང་མཛད་ཏོག། རྫོང་ཨེར་ཅིས་ཕན་བདེ་དང་ཁམས་བདེ་ལས་ཁུངས་གཉིས་ཀའི་ཟུང་འབྲེལ་ལ་དེ་རིང་ཁ་རུ་རྫོང་ཁག་གི་ནང་ང་ཨང་གན་ཝ་རི་གཙོ་གནད་སོ་སོའི་ཀ་ནེ་ཤ་ནལ་ཌི་ཝར་མིང་ཌེ་རྩི་ཡ་མཛད་དེ་ནོག། ནེ་ཤ་ནལ་ཌི་ཝར་མིང་ཌེ་རྒྱ་གར་གཞུང་ངི་ལས་འགུལ་ཅིག་ཨིན་ནོག། ཀ་བོ་བརྒྱུད་དེ་ཕྲུ་གུ་གུན་དང་དར་མའི་ལོ་ཚད་ལོན་མཁན་གུན་ལ་ཁམས་བདེ་སྤྱད་དང་ཟས་བཅུད་ཅན་ཐོབ་དགོས་ཤེས་ཁག་ཅན་ཨིན་མཁན་དང་འབྲེལ་ཏེ་ཕྲུ་གུ་གུན་ལ་ཌི་ཝར་མིང་ངི་སྨན་ལོའི་ནང་ང་ཐེངས་གཉིས་སལ་ཅེས་སི་ཚིར་ཀ་ཡོད་དེ་ནོག། འི་སྒྲིག་རིམ་བོ་གཙོས་གཞུང་ངི་ཁམས་བདེ་དང་ནང་ཚང་ཕན་བདེ་ལས་ཁུངས་བརྒྱུད་དེ་པེ་ར་སི་ཊིག་ཝརམ་མེད་མཁན་ཅོ་ཅེས་པོ་ཨིན་ནོག། ལོ་གཞུང་ཙོགས་ལ་རྫོང་ངི་སྐོར་གཡེང་ལས་ཁུངས་སི་ལ་དྭགས་སི་ཡུལ་སོ་སོའི་ནང་ང་ཨེ་པྲི་ཀོཊ་བྷ་ལོ་སམ་ཕེསི་ཊི་ཝལ་ཞུས་ཏེ་ཅུ་ལི་མེན་ཏོག་གི་དགའ་སྟོན་2025 གྲ་སྒྲིག་མཛད་ཅེས་ཨིན་ནོག། ཀ་བོ་དང་འབྲེལ་ཏེ་སྒྲིག་རིམ་སྣ་ཚོགས་ཤིག་གྲ་སྒྲིག་མཛད་ཅེས་ཨིན་ནོག། ཡང་ད་ལོའི་ཅུ་ལི་མེན་ཏོག་གི་དགའ་སྟོན་དང་པོ་སྐུར་བུ་ཅན་ནི་ནང་ང་ཨབ་རིལ་ལི་ཚེས་10འི་ཞག་ག་རྩི་ཅེས་ཨིན་ནོག། འི་དགའ་སྟོན་པོ་ལ་དྭགས་སི་གཞུང་མངའ་སྡེའི་སྐོར་གཡེང་ལས་ཁུངས་དང་རང་སྐྱོང་ཚོགས་པ་གཉིས་ཀྱི་ཟུང་འབྲེལ་ལ་གྲ་སྒྲིག་མཛད་དེ་ཞིག་བཏང་ཨིན་ནོག། Jule, salam, namaste. On behalf of my village Skurbuchan in Ladakh, it is my pleasure to invite you to one of the most enchanting celebrations of nature, the Apricot Blossom Festival 2025. On the 10th of April this year, the Department of Tourism, UT Ladakh, in collaboration with LAHDC Leh, is bringing this spectacular event. event to life in the picturesque village of Skurbuchan. This festival is not just about the blossoms, it is a celebration of our heritage, featuring traditional music, folk dances, delicious local cuisine, and the authentic Ladakhi handicrafts. Whether you are a nature lover, a photography enthusiast, or simply someone looking to experience the magic of spring in Ladakh, this is an event you do not want to miss. So mark your calendars, pack your bags, and come and witness Skurbuchan in full bloom. We look forward to welcoming you to the Apricot Blossom Festival 2025. See you on April 10th. སོ་སོ་རང་ཐད་དི་ཚུལ་ལ་ཕྱག་ལས་མཛད་མཁན་པ་གིར་རི་ཐུས་སྡེ་ཞིག་ཁྲི་པ་ཚེ་དབང་རྡོ་རྗེ་དབུ་བཞུགས་སི་ནང་ང་University of Ladakh གི་ Vice Chancellor Professor Saket Kushwaha དང་ཐུག་ག་མཛད་ཏོག། འི་ཐུས་སྡེས་པ་གིར་རིས་ཤུ་གུ་གུན་ཡང་ཡང་བཀོལ་ཉན་ཅེས་ཅན་ཕའིལ་ནོཊ་པེཌ་ལག་འཇོལ་དང་གཞན་ཡང་ཅ་ལག་སྣ་ཚོགས་ཤིག་བཅོན་ཡོད་མཁན་ནི་སྐོར་ལ་ཝའིས་ཅན་སེ་ལར་ལ་ཞུ་བ་མཛད་ཏོག། འི་ཐུས་ཝའིས་ཅན་སེ་ལར་རིས་པ་གིར་རི་རྟེན་གཞི་ཅན་ནི་ལས་ཚིར་གུན་ལ་བསྟོད་ད་མཛད་དེ་ཞིག་ཁོར་ཡུག་སྲུང་སྐྱོབ་དང་སྤྱིའི་ཕན་བདེ་སྣང་ངེ་ནང་བོར་ཏེ་པ་གིར་རི་འི་ཅ་ལག་གུན་ཡུ་ནི་ཝར་སི་ཊིས་ཉོ་ཅེས་སི་བློ་ཁེལ་སལ་ལ་མཛད་ཏོག། རྫོང་ངི་ཡོན་ཏན་ལས་ཁུངས་སི་དཔོན་པོ་ཆེན་མོའི་ཕྱོགས་ནེ་སྤེལ་མཁན་ཁྱབ་བསྒྲགས་ཤིག་ནང་བཞིན་ས་མག་ར་ཤིག་ཤ་འཆར་གཞིའི་ནང་ལོགས་ 2025-26 གི་རྒྱུ་ནོར་རི་ལོའི་ཕི་ཡ་བྷོ་ཊི་དང་ཨུར་དུ་ལྷབ་མཁན་ནི་དགེ་རྒན་གུན་སྐབས་ཐོག་སི་ཕི་ཡ་ལས་སྣེ་ཀ་སྐོས་ཏེ་ཡོད་དེ་ནོག། གོ་གནས་སི་ཀ་ལེན་ཏེ་ཡོད་མཁན་ནི་འི་རེ་ལྟོས་པ་གུན་བཀའ་ཁྱབ་སྤེལ་ཏེ་བདུན་ཞག་གཅིག་གི་ནང་ལོགས་ཀ་འབྲེལ་ཡོད་ལས་ཁུངས་ལ་སྐྱོད་དགོས་ཞུ་རུག། དེ་རིང་ལོག་ས་བའི་ནང་ང་ཝག་ཕ་ཨེ་མེན་མེན་ཊ་བིལ་ 2025 གནང་བ་སལ་ཏེ་ནོག། འི་ཝག་ཕ་ཨེ་མེན་མེན་ཊ་བིལ་ལི་ཕྱོགས་སྐྱོར་ལ་འདེམས་ཤོག་ 288 དང་འི་བིལ་ལི་རྒྱབ་འགལ་ལ་འདེམས་ཤོག་ 232 འཕངས་ཏེ་ནོག། प्रस्ताव स्वीकृत हुआ और विधेयक यथा संशोधित पारित हुआ। लॉबी खोल दी है, माननीय सदस्य लॉबी खोल दी है, लॉबी क्लियर कर दी है। अब हम आइटम नंबर 13 सभा के निर्णय के लिए ले रहे हैं। प्रश्न ये कि विधेयक पर विचार किया जाए। जो सदस्य इसके पक्ष में हाँ कहें, जो सदस्य विरोध में ना कहें। मेरे विचार में निर्णय हाँ वालों के पक्ष में, हाँ वालों के पक्ष में। विधेयक पर विचार करने हेतु प्रस्ताव को स्वीकृत किया गया। གཙོ་གཞུང་ངི་བློན་པོ་ཀི་རན་རི་ཇི་ཇུས་མུ་ན་བ་ནི་ས་ཀྱད་དི་ཟུར་ལེན་ནི་དོན་རྩེ་སྐོར་ལ་པར་ལི་མེན་ཊི་ནང་ང་འཕྲོས་ཐུག་ག་མཛད་དེ་ཞིག་ས་ཀྱད་ཨེ་ཀར་ 404 ཀ་ཝག་ཕ་བོར་ཌིས་བདག་བཟུང་བཅོས་ཏེ་ཡོད་མཁན་བོའི་ཞ་སི་མ་ཤི་ཀ་པ་ནང་ཚང་ 600 ཞིག་ག་དཀའ་ལས་ཡོད་མཁན་ནི་སྐོར་ལ་མོལ་ཏེ་ནོག། ཡང་ཁོང་ངིས་མེམ་བར་པར་ལི་མེན་ཊ་གུན་ལ་འི་བོའི་ཐོག་ག་ཀྲིས་ཅན་ནི་ཚོགས་པ་གུན་ནིས་ཞུ་བ་ཕུལ་མཁན་བོའི་ལྡན་ནི་ཀ་ཐེ་གཏོགས་སལ་དགོས་མོལ་ཏེ་ཞུ་བ་ཕུལ་ཏོག། 600 क्रिश्चियन फैमिलीज का जो, वो लोग सब खेती करने वाले लोग हैं, फार्मर्स लोग हैं, किसान हैं। उनका जमीन जो केरला में मुनंबम केस के नाम से अभी सब लोग ने पढ़ चुका होगा, उसको वहां वक्फ बोर्ड ने क्लेम कर दिया और वो कहीं भी नहीं जा पाया। वो ठोकरें खाते रहे, घूमते रहे, जिसको लेकर के पूरा वहां के जो Catholic bishops council है और दिल्ली में भी और अलग-अलग कई हमारा क्रिश्चियन संगठनों ने हमको मेमोरेंडम दिया है, प्रेस रिलीज भी दिया है और अपील भी किया है। सारा members of parliament को अपील किया है। मैं नाम लेकर के सिर्फ केरला एमपीज़ को मैं दबाव नहीं डालना चाहता हूं मानसिक रूप से। बहुत ज्यादा प्रेशर होगा केरला का एमपीज़ को। ये ཝེབ་བ་ཟར་བོ་ཨོན་ལའིན་བརྒྱུད་དེ་འཇིག་རྟེན་ནི་ལྡན་ནི་ཀ་ཚོང་པ་གུན་གནས་ས་ཅིག་གི་ཀ་འཛོམས་ཏེ་ཚོང་ཕར་དང་ཚུར་ལེན་ཅོ་ཅེས་སི་ཕི་ཡ་སྐབས་ཤིག་ཨིན་ནོག། གཟིགས་སང་འི་སྐོར་ལ། In one place. What if the right deal wasn't about who you know, but where you are? What if the future of media trade started here? Welcome to Waves Bazaar, the global media marketplace where content meets commerce. Think of it as the world's biggest content trading floor, where films, web series, animation, documentaries, gaming content, and next-gen media are bought, sold, and licensed. If you're a filmmaker, producer, game developer, or content creator looking to sell, distribute, or co-produce your work, Waves Bazaar is for you. རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། སྲིད་བློན་ན་རེན་དྲ་མོ་དི་ཐའི་ལེན་ཌི་རྒྱལ་ས་བེང་ཀོག་གི་ནང་ང་བིམ་སི་ཊེག་གི་ཚོགས་པའི་ནང་ང་ཐུ་ཤེས་སི་ཕི་ཡ་སྐྱོད་དེ་ཡོད་དེ་ནོག། དེ་རིང་ལོག་ས་བའི་ནང་ང་ཝག་ཕ་ཨེ་མེན་མེན་བིལ་ 2025 སྟེང་བ་ཐོབ་སྟེ་ནོག། པྲོ་ཇེཀྚ་ཧེ་མང་ཡིས་ལེ་དང་མ་ན་ལི་བར་རི་ཡུལ་ལི་གཞུང་ལམ་ཆེན་མོ་སྐྱེལ་འདྲེན་ཆ་ཡོང་བའི་ཕི་ཡ་ཕེ་ཅེས་སི་ཕི་ཡ་ཏག་ལང་ལེ་ཀ་ནེ་ཁ་འཐེན་ཅེས་སི་ལས་སི་ཤུགས་ཅན་དང་མཉམ་པོ་ཧྲུལ་ལིན་ཅིག་ཏང་ནོག། ཨིན་ན་དང་མཉམ་པོ་དེ་རིང་གི་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།